ၼိုင်ႈတူဝ်မႃးၼႆႉ ဢၼ်ၼႆႉ ဢူဝ်ႇၶေႇ ၶိုၼ်ႈတီႈမႃးၶိုၼ်း။ ဢူဝ်ႇၶေႇ တီႈမႃးတၢင်းၼႆႉ ဢိတ်းဢွၼ်ႇ ႁႂ်ႈႁၼ်မွၵ်ႇ။ ဢူဝ်ႇၶေႇ ၶိုၼ်းဢဝ်မႃးသိုဝ်ႈသိုဝ်ႈ ၵမ်းၼႆႉ ၶႂ်ႈထႆႇၵၼ်။